मु तो पाखक जाऊछि रे कन्हई दरिद्र बोली तू मते करुणा करिबुनी रे कन्हई करुणा करिबुनी नहीं नहीं मो कन्हई सेमिति नुहे से मते निश्चय ग्रहण करिबो निश्चय ग्रहण करिबो नहीं हाउ ठिया हेले हेबनी ठिया हेई पइले अंधार माड़ी आसीबो मु आउ जाई पारिबिनी नाही गोटे गोटे जीवा गोटे एतिकी बेलकु हे जमुना नदीटा दुई कूल खाई जाउची मु केमिति जीवी केमिति जीवी हे केमिति जीवी कौन हे जाउछी ए जमुना नदी को पहरी पहरी हार पारी को चली जीवी ए खुद भजा जदि पानी रे भेजी जीव मो कन्हई को मो कौन देवी मो कन्हई को मो कौन देवी कहीं भिजिब खुद भजा को मुंडे रखी हार पारी को चली जीवी मुंडे रखी चली जीवी मुंडे सुदामा ए सुदामा जाओ नहीं सुदामा उछुला नदी अकात अकात पानी तुम्हें से बुड़ी के लिए नहीं जीव सुदामा तुम्हें तुम घर को फेरी जाओ हाँ हाँ तुम्हें तुम घर को फेरी जाओ किए मते पछरु कहूछि फेरी जाओ सुदामा मुको फेरी जीवा को आसीछि मु फेरी बिनी फेरी कौन है तू पर जमुना नदी रे नाविक होई गोपी मान को पारी करुथिलु मोते कौन नेबुनी ने रे कन्हई हे मोते तो पाखकु ने रे अरे हे से नई से पारी रे जड़े नाविक भाई बसी मुझे डाकिबी सी मत है निश्चय पारी करदेवे निश्चय पारी करदेवे नाविक भाई ए नाविक को मो डाक बोधे शुभुनि हाँ ये दूर शुभु न मते टिके जोर करी डाकिले हेबो हाँ हाँ जोर करी डाकिबा को हेबो रे राउरी
नाही के भरोसा क्युधारे जड़ुची हसा क्युधारे जड़े मोसा द्वारिका को जीवी मुही द्वारिका को जीवी मुही देउची डरी रे नाड़ हेबी मुपारी टिके शीघ्र आस भाई अंधार हो जाऊ ঝরইলু নয়ন কনেই মোর জীবন কনেই মোর জীবন আর তরু ডাকি ডাকি আর তরু ডাকি ডাকি থকি গলিনি রে নাণ হেবি মু পারি মু ঠিক জানিছি রে কনেই মতে তো পাখকু তু নিশ্চিত নেবু এই তোরি কথা ভাবু ভাবু নাবিকা ভাই আসি কূଳରେ ନା ଲଗେଇଲେ ହେ ମୁଁ किए थिबे बाटोई केउठी को जीवा ନାବିକ ଭାଇ ମତେ ଟିକେ ହାର ପାରିକୁ ନେଇ ଯାଅ ଭାଇ ମୁଁ ଦ୍ୱାରିକାକୁ ଯିବି ଭାଇ ଦ୍ୱାରିକାକୁ ଯିବି अरे ना ना बाटोई देखुଛ ତ ଯମୁନା ନଦୀ ଉଛୁଳା ଜଳ ତାପରେ ମୋର ହେଉଛି ଭଙ୍ଗା ଡଙ୍ଗାଟା କାଇଁ ମୋ ଡଙ୍ଗାରେ ପାଣି ପଶି ବୁଡି ଯିବ ମୁଁ ପାର କରି ପାରିବିନି ତୁମେ ଫେରି ଯାଅ ବାଟୋଇ ନା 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 ଭାଇ କିଛି ହେବନି ଭାଇ କିଛି ହେବନି ମତେ ଟିକେ ହାର ପାରିକୁ ନେଇ ଯାଅ ଭାଇ କହ୍ନେଇ ତୁମର ଧର୍ମ କରିବେ ଭାଇ ଧର୍ମ କରିବେ ଆଚ୍ଛା ତାହେଲେ ତୁମେ ନଦୀ ପାର ହେବ କେତେ କଉଡ଼ି ଆଣିଛ କଉଡ଼ି ଯିଏ ପେଟକୁ ମୁଠାଏ ଖାଇବା ପାଇଁ ଡକ ବିକଳ ହୋଇ ମରୁଛି କଉଡ଼ି ତ ତା ପାଇଁ ସାତ ସପନ ମୋ ପାଖରେ କଉଡ଼ି ନାହିଁ କଉଡ଼ି ନାହିଁ ଆରେ ତୁମେ ଯଦି ମୋତେ କଉଡ଼ି ନ ଦେବ ମୋ ସଂସାର ଚଳିବ କିପରି ମୁଁ ଖାଇବି କ'ଣ ଶୁଣ ବାଟୋଇ ଯଦି କଉଡ଼ି ନାହିଁ ତମେ ଯୋଉ ବାଟରେ ଆସିଛ ସେହି ବାଟରେ ଫେରି ଯାଅ ମୁଁ ତ ପାର କରିବିନି ଜମା ନାହିଁ ନା ନା ନାହିଁ କରନି ଭାଇ ନାହିଁ କରନି ମତେ ଟିକେ ହାର ପାରିକୁ ନେଇ ଯାଅ ଭାଇ ମୁଁ ପରା ମୋ ସଖା କହ୍ନେଇ ପାଖକୁ ଯିବି କହ୍ନେଇ ପାଖକୁ କହ୍ନେଇ ଆରେ ଆରେ କେଉଁ କହ୍ନେଇ କେଉଁଠି ତାଙ୍କ ଘର କହ୍ନେଇକୁ ଚିହ୍ନିନ ନା ନା କହ୍ନେଇକୁ ଚିହ୍ନି ନାହାନ୍ତି କହ୍ନେଇକୁ ଗୋପର କହ୍ନେଇ ଦ୍ୱାରିକାର ରାଜା ମୁଁ ପରା ତାଙ୍କ ବାଲ୍ୟକାଳର ସଖା ତାଙ୍କରି ପାଖକୁ ଯିବି ଭାଇ ତାଙ୍କରି ପାଖକୁ ଯିବି ଆରେ ତୁମେ ସତରେ ଗୋଟାଏ ପାଗଳ ଆଉ ତୁମେ
তুমি সତରେ ଗୋଟେ ପାଗଳ ମାମୁଁ ହରି ଗୋପର କହ୍ନେଇ ଦ୍ୱାରିକାର ରାଜା ପୁଣି ତୁମେ ତାଙ୍କର ସଖା ବାଟୋଇ ତୁମ କଥା ଶୁଣି ନା ମତେ ବହୁତ ହସ ଲାଗୁଛି କାହିଁକି ଆରେ ସିଏ ଜଣେ ରାଜା ତୁମେ ତ ଜଣେ ଦରିଦ୍ର ପୁଣି କହୁଛ ତୁମେ ତାଙ୍କର ସଖା ଏ କଥା ଶୁଣିଲା ପରେ ହସ ଲାଗିବନି ମୁଁ ସତ କହୁଛି ମୁଁ କହ୍ନେଇଙ୍କ ସଖା ତୁମେ ମିଛ କହୁଛ ବାଟୋଇ ମୁଁ ସତ କହୁଛି ଆରେ ବାଟୋଇ ଭାଇ ମିଛ କହୁଛୁ ତୁ ମିଛ କହୁଛୁ ତୁ ରାଜା କର ସଖା ପୁଣି ଦରିଦ୍ର ଭାଇ ମୁଁ ତୁମ ପାଦ ଧରୁଛି ଭାଇ ମୁଁ ତୁମ ପାଦ ଧରୁଛି ମତେ ଟିକେ ଦୟା କର ଭାଇ ମତେ ଦୟା କରି ଟିକେ ହାର ଫାରିକୁ ନେଇଯାଅ ଭାଇ ମୁଁ ତୁମ ପାଦ ଧରୁଛି ମୁଁ ତୁମ ପାଦ ଧରୁଛି ଭାଇ କହିଲି ପୁରା ନେବି আরে তুমি একণ করিবাকু যাচ্ছ তুমি জনে বৃদ্ধ হই মো পাদ ধরি মতে তুমি অপরাধী করিবাকু চাহুছ শুণ বাটই বিনা কড়িরে এ যমুনা নদী মু কাহারিকু বি পার করিনি তো তুমକୁ কিপরি পার করিবি জমা বি পার করি পারিবি ক্ষমা କରି দেব ভাই ମୁଁ ତୁମ ପାଦ ଧରୁଥିବାରୁ ହେଲେ ତୁମ ନାଭରେ ମୁଁ ଆଉ ଯିବିନି ମୁଁ ବି ନେବିନି ମୁଁ ବି ଯିବିନି ଆରେ ମୁଁ ନେବିନି ମୁଁ ବି ଯିବିନି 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 ଯାଉଛି ସେହି କହ୍ନେଇଙ୍କ ନାମ ଧରିଣ ତୁଣ୍ଡରେ ଯିବି ମୁହିଁ ଏଇ ଜଳାତିରେ ଯିବି ମୁହିଁ ଏଇ ଜଳାତିରେ ଯିବି ମୁହିଁ ଏଇ ଜଳାତିରେ কৃষ্ণায় নম কৃষ্ণায় নম কৃষ্ণায় নম শুণ বাটই আরে আরে মু যাহা দেখুছি তুমি বড় অজব লোক আরে কোন বিপদ কহিদেলি বলি তুমি যাউছ জলরে বুড়িবাকু না না বাটই তুমি যদি এতে করে কহুছ তাহলে বস মো ডঙ্গারি মু তোমাকে বিনা কড়িরে এ যমুনা নদী পার করে দেবি তুমি সত্য কହୁଛ ভাই হ্যাঁ মতে বিনা কৌড়িরে পারি করি দেব বিনা কড়িরে পার করি হে ভাই হে ଅନ୍ଧାର ମାଡ଼ି ଆସିଲାଣି ଅନ୍ଧାର ହୋଇଗଲେ ମୁଁ ଆଉ ଯାଇପାରିବିନି আরে তাহলে বিলম্ব কাহিকি ହଁ তুমি পুরা কহ্নেইক নিকটে যাব ହଁ বিলম্ব ন করি শীঘ্র বস মো ডঙ্গারে ହଁ হিয়া হিয়া হো হিয়া হিয়া হো হিয়া হিয়া হো হিয়া হিয়া হো
ଯାହା ବି ହେଉ ନାବିକ ଭାଇ ଦୟାକରି ହେପାରିକୁ ନେଇ ଆସିଲେ। ହେଲେ କ'ଣ କରିବି, ଆଉ ଚାଲିବାକୁ ପାଉନାହିଁ ଶକ୍ତି। ଇଚ୍ଛା ହେଉଛି କିଛି କ୍ଷଣ ବିଶ୍ରାମ କରିନିଅନ୍ତି, ତାପରେ ଯାଆନ୍ତି। କ'ଣ କରିବି, ଏଠି ବସି ପଡ଼ିବି, ତେଣେ ଅନ୍ଧାରଟା ମାଡ଼ି ବସିବ। ମୁଁ ଆଉ ଯାଇପାରିବିନି। ନାଇଁ ନାଇଁ, ବସିଲେ ହେବନି। କହ୍ନେଇଙ୍କ ନାମ ତୁଣ୍ଡରେ ଧରି ଗୋଟେ ଗୋଟେ ଯିବା। ଯାହା କହ୍ନେଇଙ୍କ ଇଚ୍ଛା ସେଇଆ ହେବ।